ສະບາຍດີ ສະຫວັດດີຄ່ະ ຍິນດີຕ້ອນຮັບເຂົ້າສູ່ຊ່ອງເກັດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວເນາະ. ມື້ນີ້ກໍໄດ້ມາພົບມາພໍ້ກັບສາວເກັດແກ້ວເຊັ່ນເກົ່າເຊັ່ນເຄີຍທຸກຄົນ. ມື້ນີ້ສາວເກັດແກ້ວກໍມີເລື່ອງລາວ ແລະ ຂ່າວໆດີໆ ມາຝາກມາຕ້ອນ FC ທີ່ຮັກທຸກໆທ່ານນັ້ນເອງ ທຸກຄົນ. ຄລິບນີ້ກໍຈະມີເລື່ອງລາວສວນລອຍຟ້າໃນຍາມຄ່ຳຄືນຂອງເມືອງໄທນັ້ນເອງທຸກຄົນ. ວິວສວຍງາມມາກທຸກຄົນເນາະ. ແຕ່ທຸກຄົນ ມື້ນີ້ສາວເກັດແກ້ວມີຄລິບໃຫ້ພີ່ FC ໄດ້ຮັບໄດ້ຊົມນຳກັນທຸກຄົນເນາະ. ໄດ້ໃຫ້ພີ່ FC ອັບເດດໃຫ້ສາວເກັດແກ້ວເບິ່ງເດີທຸກຄົນ ວ່າປັດຈຸບັນນີ້ເນາະ ວິວຍັງສວຍງາມເຊັ່ນເກົ່າເຊັ່ນເຄີຍບໍ່ ຫຼືວ່າເຂົາຈະປັບສະຖານທີ່ໃຫ້ສວຍກວ່າເກົ່າແລ້ວບໍ່ເນາະທຸກຄົນເນາະ. ກ່ອນທີ່ໄປຮັບຊົມ ທຸກຄົນກໍຕ້ອງຂໍອະນຸຍາດຈາກເຈົ້າຂອງຄລິບ ແລ້ວກໍເຈົ້າຂອງຕົ້ນສະບັບເນາະ ຈາກຊ່ອງສາວແພຣວານັ້ນເອງທຸກຄົນ. ຂໍອະນຸຍາດເນາະ ທີ່ວ່າເອົາຄລິບຂອງເພິ່ນໄປເຜີຍແຜ່ ແລ້ວກໍໄປຣີແອັກຊັນນັ້ນເອງເນາະທຸກຄົນ. ໄປເລີຍພີ່ FC ດຽວເຮົາຈະພາໄປຮັບຊົມຄລິບຕົວນີ້ໄປພ້ອມກັນເນາະ ວ່າຈະສວຍງາມສ່ຳໃດ. ໄປເລີຍ. ເຈົ້າຈັດເປັນແສງໄຟທີ່ເຫຼືອງເນາະ. ປາດ ສວຍມາກ. ວິວກາງຄືນກໍຊິປະມານນີ້ແຫຼະເນາະ. ສວຍຈິງໆ. ອັນນີ້ກໍເປັນສະພານລອຍທີ່ເຂົາເຈົ້າມີໄຟ ມີ ຫຼອດໄຟ ສວຍທຸກໆຄົນເລີຍພີ່ FC. ວິວກາງຄືນ ນີ້ເນາະ ຮັບຊົມວິວກາງຄືນ. ທີ່ເຫັນແສງໄຟຢູ່ຕອນນັ້ນກໍເປັນວັດອະລຸນເນາະ ແຕ່ວ່າວັດຂາວໆນີ້ ສາວແພບໍ່ຮູ້ວ່າວັດຫຍັງ ແຕ່ວ່າແສງໄຟເຂົາເຈົ້າງາມໆນະ ເປັນໄຟແບບສີແດງໆເລີຍວ່າ ຊຶ່ງຄົນກໍຍັງທະຍອຍຂຶ້ນມາຖ່າຍຮູບກັນຢູ່ນະ. ສວຍຈິງໆ ແບບຢາກໄປເດ້ເນາະພີ່ FC. ບັນຍາກາດເຢັນໆ ລົມເຢັນໆ ແລ້ວ ໄປເບິ່ງເນາະ ຊິສວຍແຮງເນາະ. ຄັນໄດ້ເບິ່ງຕາເປົ່າຄືຊິສວຍແຮງ. ໂອເຄເນາະ ຂະໜາດເບິ່ງໃນກ້ອງ ຍັງສວຍຂະໜາດນີ້ແລ້ວ ຖ້າໄດ້ເບິ່ງຕົວຈິງຈະສ່ຳໃດເນາະ. ຄົນໂຄດຫຼາຍແລ້ວຕອນນັ້ນ ເພາະວ່າແລ້ວມັນງາມເນາະ ເປັນບັນຍາກາດ. ໄດ້ຢູ່. ປາດ ໃນຍາມຄ່ຳຄືນ ວິວກໍສວຍ ແລ້ວກໍແຖມຍັງເປີດໄຟໃສ່ອີກເນາະ ກໍເປັນແບບຍັບໆ ຄືແບບຍິ່ງສວຍໄປກວ່າເກົ່າອີກເນາະ. ມັນມານັ່ງເຝົ້າສະພານຈັ່ງໃດກໍບໍ່ຮູ້ເນາະ ແບບນັ່ງຕັ້ງແຕ່ເຊົ້າຢັນຄ່ຳເນາະ. ໂອ້ຍ ເຕັມເລີຍ. ລະວັງນະເດີ ພະຍາຍາມກັນຂຶ້ນມາ. ນີ້ລະທ່ານຜູ້ຊົມ ພະຍາຍາມຂຶ້ນໄປຂ້າງບົນ. ວິວກາງຄືນກໍຊິປະມານນີ້ເນາະ. ນີ້ເນາະ ທາງໜ້າເປັນວັດອະລຸນເນາະທ່ານຜູ້ຊົມ ເປັນໄຟເນາະ ມີໄຟວັດອະລຸນ. ບໍລິເວນລອບໆ ກໍຊິປະມານນີ້ ອາກາດເຢັນເນາະ ເໝືອນຢູ່ຕ່າງປະເທດຈັ່ງໃດກໍບໍ່ຮູ້. ໂອ້ ເພິ່ນວ່າອາກາດເຢັນເລີຍເນາະ ແບບອາກາດເຢັນດີແຮງ. ວິວງາມໆນະທ່ານຜູ້ຊົມ ຕອນກາງຄືນນະ ເຫັນແສງໄຟແບບ ຄັນແບບເຂົາເຈົ້າມີແສງໄຟຫຼາຍໆ ກໍເໝືອນເຮົາຢູ່ຕ່າງປະເທດຫັ້ນແຫຼະເນາະ. ນີ້ກໍເປັນສະພານທີ່ລົດເມຜ່ານ ແລ້ວກໍມັນຊິເປັນມີສະພານອີກຈຸດໜຶ່ງທີ່ເປັນລົດໄຟຜ່ານນະ ນີ້ ແລ້ວກໍຊິເຫັນວັດຂາວໆ ເຂົາເຈົ້າກໍຊິປູກຕົ້ນໄມ້ ຄົນມາຖ່າຍຮູບຫຼາຍໆ. ໂອ້ ລົມວອຍໆ ລົມພັດວອຍໆ ພີ່ FC ອາກາດດີມາກເນາະ ພີ່ນ້ອງ. ຄົນທະຍອຍມາຫຼາຍໆນະທ່ານຜູ້ຊົມ ຄົນນະແບບຈັກມາແຕ່ທາງໃດຫຼາຍ. ແຕ່ສາວແພມັກຕົງນີ້ເນາະ ວິວງາມດີ. ເຂົາເຈົ້າຖ່າຍຄືຈັ່ງງາມ. ອະໄລຈະສວຍເທົ່າເນຍ. ນີ້ເນາະທ່ານຜູ້ຊົມ ຊິມີເຮືອຜ່ານ ເປັນເຮືອນັກທ່ອງທ່ຽວ. ໂອ້ ສວຍຈິງໆ ກໍ ເຂົາເຈົ້າແບບຖ່າຍວິວ ໂອ້ຍ ສວຍຂະໜາດນີ້ ກ້ອງມັນແບບໂຟກັສ ເນາະ ຈ້ອຍ ເຫັນເຮືອຜ່ານ ເຮືອຜ່ານ ມັນເປັນເຮືອທ່ອງທ່ຽວ. ແຕ່ວ່າຕົງນີ້ແສງໄຟຫຼາຍ. ບໍ່ຕ້ອງເລື່ອນໃຊ້ຫຼາຍດອກ ດຽວໂທລະສັບມັນຊິໝົດ. ນີ້ເນາະທ່ານຜູ້ຊົມ ເຮືອທ່ອງທ່ຽວ. ໂອ້ ນີ້ເປັນເຮືອທີ່ແບບວ່າສຸດຍອດນະ ເຮືອນະ ເປັນເຮືອທີ່ແບບວ່າອະລັງການເນາະ. ເປັນຈັ່ງໃດກັນແນ່ເນາະ ພີ່ FC ທີ່ໜ້າຮັກທຸກທ່ານ ໄດ້ຮັບໄດ້ຊົມນຳກັນແລ້ວ ກໍຄືແບບວ່າ ສວນລອຍຟ້າເນາະ ຄືແບບງາມແຮງທຸກຄົນ ວິວໃນຍາມກາງຄືນເນາະທຸກຄົນ ໃນຍາມຄ່ຳຄືນເນາະທຸກຄົນ ຄືແບບສວຍງາມ ແບບມີວິວງາມ ແລ້ວກໍມີສາຍແສງໄຟ ກໍແບບ ແລ້ວກໍມີລົມພັດເຢັນໆ ກໍຄ້າຍກັບຕ່າງປະເທດເລີຍເນາະ ເພິ່ນວ່າເນາະ. ປ້າ ທຸກຄົນ ສວຍງາມຂະໜາດນີ້ເລີຍ ປ້າ ໂອ້ຍ ທຸກຄົນ ມີໂອກາດສາວແກ້ວຈະໄປລອງໄປ ແຕ່ວ່າປັດຈຸບັນນີ້ເນາະ ພີ່ FC ຄົນໃດທີ່ວ່າເປັນພີ່ FC ຝັ່ງໄທເນາະ ຄອມເມັນບອກສາວແກ້ວແດ່ເນາະທຸກຄົນ ວ່າປັດຈຸບັນນີ້ເພິ່ນໄດ້ປັບປຸງ ຫຼືວ່າຍັງໄດ້ປັບປຸງເນາະ ຄົນ ແຮ່ງສວຍງາມກວ່າເກົ່າບໍ່ ເພິ່ນປັບປຸງນັ້ນເອງທຸກຄົນເນາະ. ຂອບອົກຂອບໃຈທຸກຄົນທີ່ວ່າຄລິບດີໆ ແລະ ມີສາລະແບບນີ້ເນາະ. ທຸກຄົນ ສຳລັບມື້ນີ້ສາວເກດແກ້ວກໍຈະໄດ້ຂໍລາໄປກ່ອນເດີທຸກຄົນເນາະ ແລ້ວກໍຝາກກົດໄລເປັນກຳລັງໃຈໃຫ້ສາວເກດແກ້ວແດ່ເດີ. ຖ້າຫາກວ່າພີ່ FC ຄົນໃດຢາກໃຫ້ສາວເກດແກ້ວເຮັດຄລິບຫຍັງກໍບອກໃຕ້ຄອມເມັນໄດ້ເລີຍເດີ. ສຳລັບຄລິບນີ້ ບາຍບາຍ.